तप्तकाञ्चन गौराङ्गी श्रीराधे वृन्दावनेश्वरी वृषभानुसुते देवी त्वं नमामि हरिप्रिये। ଶ୍ରୀକୃଷ୍ଣ ନିଜେ କହିଛନ୍ତି, ଯେଉଁ ସମୟରେ ମୁଁ କାହାରି ମୁଖରୁ ରା ଶବ୍ଦ ଶୁଣେ, ତାକୁ ମୁଁ ମୋର ପ୍ରେମ ଭକ୍ତି ପ୍ରଦାନ କରିଦିଏ। ଧା ଶବ୍ଦ ଉଚ୍ଚାରଣ କରିବା ମାତ୍ରେ ହିଁ ମୁଁ ରାଧା ନାମ ଶୁଣିବା ଲୋଭରେ ତା ପଛେ ପଛେ ଚାଲିଥାଏ। ଭଗବାନଙ୍କର ସହସ୍ର ନାମ ସହିତ ରାଧାଙ୍କର ଏକ ନାମ ସମାନ ଅଟେ। ରାଧା ନାମ ଜପ କଲେ ଲକ୍ଷ୍ମୀଙ୍କର କୃପା ପ୍ରାପ୍ତ ହୁଏ। ରାଧା ସହସ୍ର ନାମ ଶୁଣିବା ମାତ୍ରେ ହିଁ ଭକ୍ତକୁ ଅପାର ଆନନ୍ଦ ପ୍ରାପ୍ତ ହୁଏ। ଆପଣମାନେ ଯଦି ଚାହୁଁଛନ୍ତି ରାଧାକୃଷ୍ଣଙ୍କର କୃପା ପ୍ରାପ୍ତ କରିବା ପାଇଁ, ତାହେଲେ ମୋର ଏହି ଶ୍ରୀଜୀ ଭକ୍ତି ଚ୍ୟାନେଲଟିକୁ ନିଶ୍ଚିତ ଭାବେ ସବସ୍କ୍ରାଇବ୍ କରିବେ, ଲାଇକ୍ କରିବେ, କମେଣ୍ଟ ଦେବାକୁ ଜମାରୁ ଭୁଲିବେ ନାହିଁ। ଆସନ୍ତୁ ଶୁଣିବା ରାଧା ସହସ୍ରନାମ ସ୍ତୋତ୍ର। ॐ अनन्तरूपिणी राधा अपार गुणसागरा अध्यक्षरादिरूपा अनादिरासेश्वरी अणिमादि सिद्धिदात्री अधिदेवी अधीश्वरी अष्टसिद्धिप्रदा देवी अभया अखिलेश्वरी अनङ्ग मञ्जरी भग्ना अनङ्ग दर्पनाशिनी अनुकम्पा प्रदा राधा अपराध प्रणशिनी अन्तवेत्री अधिष्ठात्री अन्तर्यामी सनातनी अमला अबला बाला अतुला च अनुपमा अशेष गुण संपन्ना अंधकरणवासिनी अच्युता रमणी आद्य अंगराग विधायिनी अरविंद पदद्वंदा अध्यक्षा परमेश्वरी अवनिधारिणी देवी अचिन्त्याद्भुतरूपिणी अशेष गुण सारा च अशोकाशोकनाशिनी अभीष्टदा हंसमुखी अक्षयाद्भुतरूपिणी अवलम्बाधिष्ठात्री अकिञ्चन वरप्रदा अखिलानन्दिनी आद्या अयना कृष्णमोहिनी अवधि सर्वशास्त्राणाम् आपदुद्धारिणी शुभा आह्लादिनी आदिशक्ति रत्नदा अभयापि च अन्नपूर्णा अभधन्या अतुल्या अभयप्रदा इन्दुमुखी दिव्यहासा इष्टभक्तिप्रदायिनी इच्छामयी इच्छारूपा इन्दिरा ईश्वरी परा इष्टदा ईश्वरी माया इष्टमन्त्रस्वरूपिणी ओंकार रूपिणी देवी उर्वी सर्वजनेश्वरी ऐरावतवती पूज्या अपार गुणसागरा कृष्ण प्राणाधिका राधा कृष्ण प्रेम विमोदिनी श्रीकृष्णाङ्ग सदाध्यायी कृष्णानन्द प्रदायिनी कृष्ण आह्लादिनी देवी कृष्ण ध्यान परायणा कृष्ण सम्मोहिनी नित्या कृष्णानन्द प्रवर्धिनी कृष्णानन्दा सदानन्दा कृष्ण केली सुखास्वदा कृष्ण प्रिया कृष्ण कान्ता कृष्ण सेवा परायणा कृष्ण प्रेमाब्धि सभरी कृष्ण प्रेम तरङ्गिणी कृष्ण चित्तहरा देवी कीर्तिदा कुलपद्मिनी कृष्णमुखी हासमुखी सदा कृष्ण कुतूहली कृष्णानुरागिणी धन्या किशोरी कृष्णवल्लभा कृष्ण कामा कृष्ण वन्द्या कृष्णार्थे सर्वकामना कृष्ण प्रेममयी राधा कल्याणी कमलानना कृष्ण सुन्मादिनी काम्या कृष्ण लीला शिरोमणि कृष्ण सञ्जीवनी राधा कृष्ण वक्षस्थलस्थिता कृष्ण प्रेम सदन्मता कृष्ण सङ्ग विलासिनी श्रीकृष्ण रमणी राधा कृष्ण प्रेमा कलङ्किनी कृष्ण प्रेमवती कर्त्री कृष्ण भक्ति परायणा श्रीकृष्ण महिषी पूर्णा श्रीकृष्णाङ्ग प्रियङ्करी कामगात्रा कामरूपा कलिकल्मषनाशिनी कृष्ण संयुक्त कामेशी श्रीकृष्ण प्रियवादिनी कृष्ण शक्ति काञ्चनाभा कृष्णा कृष्ण प्रिया सती कृष्ण प्राणेश्वरी धीरा कमला कुञ्जवासिनी कृष्ण प्राणाधिदेवी च किशोरानन्ददायिनी कृष्ण प्रसाद्यमाना च कृष्ण प्रेमपरायणा कृष्ण वक्षस्थिता देवी श्रीकृष्णाङ्ग सदा व्रता कुञ्जाधिराज महिषी पूजन्नूपुररञ्जनी कारुण्यमृतपादधि कल्याणी करुणामयी कुन्दकुसुमन्दाता च कस्तूरी बिन्दुभिः शुभा। କୁଚ କୁଟମଲ ସୌନ୍ଦର୍ଯ୍ୟା କୃପାମୟୀ କୃପାକରୀ କୁଞ୍ଜ ବିହାରିଣୀ ଗୋପୀ କୁନ୍ଦ ଦାମ ସୁଶୋଭିନୀ। କୋମଲାଙ୍ଗୀ କମଲାଙ୍ଗୀ କମଲା କମଲାନନା କନ୍ଦର୍ପ ଦମନା ଦେବୀ କୌମାରୀ ନବୟୌବନା। କୁଙ୍କୁମାଚର୍ଚ୍ଚିତାଙ୍ଗୀ ଚ କେଶରୀ ମଧ୍ୟମୋତ୍ତମା କାଞ୍ଚନାଙ୍ଗୀ କୁରଙ୍ଗାକ୍ଷୀ କନକାଙ୍ଗୁଲିଧାରିଣୀ। କରୁଣାର୍ଣ୍ଣବ ସମ୍ପୂର୍ଣ୍ଣା କୃଷ୍ଣ ପ୍ରେମ ତରଙ୍ଗିଣୀ କଳ୍ପଦ୍ରୁମା କୃପାଧ୍ୟକ୍ଷା କୃଷ୍ଣ ସେବା ପରାୟଣା। ଖଞ୍ଜନାକ୍ଷୀ ଖନି ପ୍ରେମ୍ଣା ଅଖଣ୍ଡିତା ମାନକାରିଣୀ ଗୋଲୋକ ଧାମିନୀ ରାଧା ଗୋକୁଳାନନ୍ଦଦାୟିନୀ। ଗୋବିନ୍ଦ ବଲ୍ଲଭା ଦେବୀ ଗୋପିନୀ ଗୁଣସାଗରା ଗୋପାଳ ବଲ୍ଲଭା ଗୋପୀ ଗୌରାଙ୍ଗୀ ଗୋଧନେଶ୍ୱରୀ। ଗୋପାଳୀ ଗୋପିକା ଶ୍ରେଷ୍ଠା ଗୋପ କନ୍ୟା ଗଣେଶ୍ୱରୀ ଗଜେନ୍ଦ୍ର ଗାମିନୀ ଗଣ୍ୟା ଗନ୍ଧର୍ବ କୁଳ ପାବନୀ। ଗୁଣାଧ୍ୟକ୍ଷା ଗଣାଧ୍ୟକ୍ଷା ଗମନ ଗତି ଗୁଣାକରା ଗୁଣଗମ୍ୟା ଗୃହଲକ୍ଷ୍ମୀ ଗୋପୀ ଚୂଡ଼ାଗ୍ରମାଳିକା। ଗଙ୍ଗା ଗୀତା ଗତି ଦାତ୍ରୀ ଗାୟତ୍ରୀ ବ୍ରହ୍ମରୂପିଣୀ ଗନ୍ଧ ପୁଷ୍ପଧରା ଦେବୀ ଗନ୍ଧ ମାଲ୍ୟାଦିଧାରିଣୀ। ଗୋବିନ୍ଦ ପ୍ରେୟସୀ ଧୀରା ଗୋବିନ୍ଦ ବନ୍ଧକାରଣା ଜ୍ଞାନଦା ଗୁଣଦା ଗମ୍ୟା ଗୋପିନୀ ଗୁଣଶୋଭିନୀ। ଗୋଦାବରୀ ଗୁଣାତୀତା ଗୋବର୍ଦ୍ଧନ ଧନପ୍ରିୟା ଗୋପିନୀ ଗୋକୁଲେନ୍ଦ୍ରାଣୀ ଗୋପିକା ଗୁଣଶାଳିନୀ। ଗନ୍ଧେଶ୍ୱରୀ ଗୁଣାଲମ୍ବା ଗୁଣାଙ୍ଗୀ ଗୁଣପାବନୀ ଗୋପାଳସ୍ୟ ପ୍ରିୟା ରାଧା କୁଞ୍ଜ ପୁଞ୍ଜ ବିହାରିଣୀ। ଗୋକୁଲେନ୍ଦୁମୁଖୀ ବୃନ୍ଦା ଗୋପାଳ ପ୍ରାଣବଲ୍ଲଭା ଗୋପାଙ୍ଗନା ପ୍ରିୟା ରାଧା ଗୌରାଙ୍ଗୀ ଗୌରବାନ୍ୱିତା। ଗୋବତ୍ସଧାରିଣୀ ବତ୍ସା ସୁବଳା ବେଶଧାରିଣୀ ଗୀର୍ବାଣ ବନ୍ଦ୍ୟା ଗୀର୍ବାଣୀ ଗୋପିନୀ ଗଣଶୋଭିତା। ଘନଶ୍ୟାମ ପ୍ରିୟା ଧୀରା ଘୋର ସଂସାର ତାରିଣୀ ଘୂର୍ଣ୍ଣାୟମାନ ନୟନା ଘୋର କଲ୍ମଷନାଶିନୀ। ଚୈତନ୍ୟ ରୂପିଣୀ ଦେବୀ ଚିच्ଚୈତନ୍ୟ ଦାୟିନୀ ଚନ୍ଦ୍ରାନନୀ ଚନ୍ଦ୍ରକାନ୍ତି ଚନ୍ଦ୍ରକୋଟି ସମପ୍ରଭା। ଚନ୍ଦ୍ରାବଳୀ ଶୁକ୍ଳପକ୍ଷା ଚନ୍ଦ୍ରା ଚ କୃଷ୍ଣ ବଲ୍ଲଭା ଚନ୍ଦ୍ରାର୍କ ନଖର ଜ୍ୟୋତି ଚାରୁବେଣୀ ଶିଖାରୁଚିଃ। ଚନ୍ଦ୍ର ନଶ୍ଚର୍ଚ୍ଚିତାଙ୍ଗୀ ଚ ଚତୁରା ଚଞ୍ଚଳେକ୍ଷଣା ଚାରୁ ଗୋରୋଚନା ଗୌରୀ ଚତୁର୍ବର୍ଗ ପ୍ରଦାୟିନୀ। ଶ୍ରୀମତୀ ଚତୁରାଧ୍ୟକ୍ଷା ଚରମା ଗତିଦାୟିନୀ ଚରାଚରେଶ୍ୱରୀ ଦେବୀ ଚିନ୍ତାତୀତା ଜଗନ୍ମୟୀ। ଚତୁଷଷ୍ଠି କଳାଲମ୍ବା ଚମ୍ପା ପୁଷ୍ପ ବିଧାରିଣୀ ଚିନ୍ମୟୀ ଚିତ୍ଶକ୍ତି ରୂପା ଚର୍ଚ୍ଚିତାଙ୍ଗୀ ମନୋରମା। ଚିତ୍ରଲେଖା ଚ ଶ୍ରୀରାତ୍ରି ଚନ୍ଦ୍ରକାନ୍ତି ଜିତପ୍ରଭା ଚତୁରାମ୍ପାଗ ମାଧୁର୍ଯ୍ୟା ଚାରୁ ଚଞ୍ଚଳ ଲୋଚନା। ଛନ୍ଦୋନ୍ମୟୀ ଛନ୍ଦରୂପା ଛିଚ୍ଛନ୍ଦ୍ର ବିନାଶିନୀ ଜଗତ୍କର୍ତ୍ରୀ ଜଗଦ୍ଧାତ୍ରୀ ଜଗଦାଧାର ରୂପିଣୀ। ଜୟଙ୍କରୀ ଜଗନ୍ମାତା ଜୟଦାଦୟକାରିଣୀ ଜୟପ୍ରଦା ଜୟା ଲକ୍ଷ୍ମୀ ଜୟନ୍ତୀ ସୁଶୟପ୍ରଦା। ଜାମ୍ବୁନଦା ହେମକାନ୍ତି ଜୟାବତୀ ଯଶସ୍ୱିନୀ ଜଗହିତା ଜଗତ୍ପୂଜ୍ୟା ଜନନୀ ଲୋକପାଳିନୀ। ଜଗଦ୍ଧାତ୍ରୀ ଜଗତ୍କର୍ତ୍ରୀ ଜଗଦ୍ବୀଜ ସ୍ୱରୂପିଣୀ ଜଗନ୍ମାତା ଯୋଗମାୟା ଜୀବାନାଂ ଗତିଦାୟିନୀ। ଜୀବାକୃତି ଯୋଗ ଗମ୍ୟା ଯଶୋଦାନନ୍ଦଦାୟିନୀ ଜପା କୁସୁମ ସଙ୍କାଶା ପାଦାବ୍ଜା ମଣିମଣ୍ଡିତା। ଜାନୁଦ୍ୟୁତି ଜିତୋତ୍ଫୁଲ୍ଲା ଯନ୍ତ୍ରଣା ବିଘ୍ନଘାତିନୀ ଜିତେନ୍ଦ୍ରିୟା ଯଜ୍ଞରୂପା ଯଗାଙ୍ଗୀ ଜଲଶାୟିନୀ। ଜାନକୀ ମନ୍ମ ଶୂନ୍ୟା ଚ ଜନ୍ମ ମୃତ୍ୟୁ ଜରାହରା ଜାହ୍ନବୀ ଯମୁନା ରୂପା ଜାମ୍ବୁନଦ ସ୍ୱରୂପିଣୀ। ଝଙ୍କୃତ ପଦାମ୍ବୋଜା ଜଡ଼ତାର ନିବାରିଣୀ ଟଙ୍କାରିଣୀ ମହାଧ୍ୟାନା ଦିବ୍ୟ ବାଦ୍ୟ ବିନୋଦିନୀ। ତପ୍ତ କାଞ୍ଚନ ବର୍ଣ୍ଣାଭା ତ୍ରୈଲୋକ୍ୟ ଲୋକତାରିଣୀ ତିଳ ପୁଷ୍ପ ଚିତାନାଶା ତୁଳସୀ ମଞ୍ଜରୀ ପ୍ରିୟା। ତ୍ରୈଲୋକ୍ୟାକର୍ଷିଣୀ ରାଧା ତ୍ରିବର୍ଗ ଫଳଦାୟିନୀ ତୁଳସୀ ତୋଷକର୍ତ୍ରୀ ଚ କୃଷ୍ଣଚନ୍ଦ୍ର ତପସ୍ୱିନୀ। ତରୁଣାଦିତ୍ୟ ସଙ୍କାଶା ନଖ ଶ୍ରେଣୀ ସମପ୍ରଭା ତ୍ରୈଲୋକ୍ୟ ମଙ୍ଗଳା ଦେବୀ ଦିଗ୍ଧ ମୂଳ ପଦଦ୍ୱୟୀ। ତ୍ରୈଲୋକ୍ୟ ଜନନୀ ରାଧା ତାପତ୍ରୟ ନିବାରିଣୀ ତ୍ରୈଲୋକ୍ୟ ସୁନ୍ଦରୀ ଧନ୍ୟା ତନ୍ତ୍ର ମନ୍ତ୍ର ସ୍ୱରୂପିଣୀ। ତ୍ରିକାଳଜ୍ଞା ତ୍ରାଣକର୍ତ୍ରୀ ତ୍ରିଲୋକ୍ୟ ମଙ୍ଗଳା ସଦା ତେଜସ୍ୱିନୀ ତପୋମୂର୍ତ୍ତି ତାପତ୍ରୟ ବିନାଶିନୀ। ତ୍ରିଗୁଣାଧାରିଣୀ ଦେବୀ ତାରିଣୀ ତ୍ରିଦଶେଶ୍ୱରୀ ତ୍ରୟୋଦଶ ବୟୋନିତ୍ୟା ତରୁଣୀ ନବୟୌବନା। ହୃତ୍ପଦ୍ମେ ସ୍ଥିତିମତୀ ସ୍ଥାନଦାତ୍ରୀ ପଦାମ୍ବୁଜେ ସ୍ଥିତିରୂପା ସ୍ଥିରା ଶାନ୍ତା ସ୍ଥିତ ସଂସାର ପାଳିନୀ। ଦାମୋଦର ପ୍ରିୟା ଧୀରା ଦୁର୍ବାସ ବରଦାୟିନୀ ଦୟାମୟୀ ଦୟାଧ୍ୟକ୍ଷା ଦିବ୍ୟ ଯୋଗ ପ୍ରଦର୍ଶିନୀ। ଦିବ୍ୟାନୁଲେପନା ରାଗା ଦିବ୍ୟାଲଙ୍କାର ଭୂଷଣା ଦୁର୍ଗତି ନାଶିନୀ ରାଧା ଦୁର୍ଗା ଦୁଃଖ ବିନାଶିନୀ। ଦେବଦେବୀ ମହାଦେବୀ ଦୟାଶୀଲା ଦୟାବତୀ ଦୟାର୍ଦ୍ର ସାଗରା ରାଧା ମହାଦାରିଦ୍ର୍ୟ ନାଶିନୀ। ଦେବତାନାଂ ଦୁରାରାଧ୍ୟା ମହାପାପ ବିନାଶିନୀ ଦ୍ୱାରକାବାସିନୀ ଦେବୀ ଦୁଃଖ ଶୋକ ବିନାଶିନୀ। ଦୟାବତୀ ଦ୍ୱାରକେଶା ଦୋଲୋତ୍ସବ ବିହାରିଣୀ ଦାନ୍ତା ଶାନ୍ତା କୃପାଧ୍ୟକ୍ଷା ଦକ୍ଷିଣାୟଜ୍ଞକାରିଣୀ। ଦୀନବନ୍ଧୁ ପ୍ରିୟା ଦେବୀ ଶୁଭା ଦୁର୍ଘଟନାଶିନୀ ଧ୍ୱଜ ବ୍ରଜାବ୍ଧ ପାଶାଙ୍ଗୀ ଧୀମହି ଚରଣାମ୍ବୁଜା। ଧର୍ମାତୀତା ଧରାଧ୍ୟକ୍ଷା ଧନ ଧାନ୍ୟ ପ୍ରଦାୟିନୀ ଧର୍ମାଧ୍ୟକ୍ଷା ଧ୍ୟାନ ଗମ୍ୟା ଧରଣୀ ଭାରନାଶିନୀ। ଧର୍ମଦାଧେୟ ଧାତ୍ରୀ ଧନ୍ୟ ଧନ୍ୟ ଧୁରନ୍ଧରୀ ଧରଣୀ ଧାରିଣୀ ଧନ୍ୟ ଧର୍ମ ସଙ୍କଟ ରକ୍ଷିଣୀ। ଧର୍ମାଧିକାରିଣୀ ଦେବୀ ଧର୍ମଶାସ୍ତ୍ର ବିଶାରଦା ଧର୍ମ ସଂସ୍ଥାପନା ଧାଗ୍ରା ଧ୍ରୁବାନନ୍ଦ ପ୍ରଦାୟିନୀ। ନବ ଗୋରୋଚନା ଗୌରୀ ନୀଳ ବସ୍ତ୍ର ବିଧାରିଣୀ ନବ ଯୌବନ ସମ୍ପନ୍ନା ନନ୍ଦ ନନ୍ଦନକାରିଣୀ। ନିତ୍ୟାନନ୍ଦମୟୀ ନିତ୍ୟା ନୀଳକାନ୍ତମଣି ପ୍ରିୟା ନାନା ରତ୍ନ ବିଚିତାଙ୍ଗୀ ନାନା ସୁଖମୟୀ ସୁଧା। ନିଗୂଢ଼ ରସ ରାସଜ୍ଞା ନିତ୍ୟାନନ୍ଦ ପ୍ରଦାୟିନୀ ନବୀନ ପ୍ରବଣା ଧନ୍ୟା ନୀଳ ପଦ୍ମ ବିଧାରିଣୀ। ନନ୍ଦାନନ୍ଦା ସଦାନନ୍ଦା ନିର୍ମଲା ମୁକ୍ତିଦାୟିନୀ ନିର୍ବିକାରା ନିତ୍ୟ ରୂପା ନିଷ୍କଳଙ୍କା ନିରାମୟା। ନଳିନୀ ନଳିନାକ୍ଷୀ ଚ ନାନାଲଙ୍କାର ଭୂଷିତା ନିତମ୍ବିନୀ ନିରାକାଂକ୍ଷା ନିତ୍ୟା ସତ୍ୟା ସନାତନୀ। ନୀଳାମ୍ବର ପରିଧାନା ନୀଳା କମଳ ଲୋଚନା ନିରପେକ୍ଷା ନିରୁପମା ନାରାୟଣୀ ନରେଶ୍ୱରୀ। ନିରାଲମ୍ବା ରକ୍ଷକର୍ତ୍ରୀ ନିଗମାର୍ଥ ପ୍ରଦାୟିନୀ ନିକୁଞ୍ଜବାସିନୀ ରାଧା ନିର୍ଗୁଣ ଗୁଣସାଗରା। ନୀଳାବ୍ଜା କୃଷ୍ଣ ମହିଷୀ ନିରାଶ୍ରୟ ଗତିପ୍ରଦା ନିଧୁବନାନନ୍ଦା ନିକୁଞ୍ଜ ସିଞ୍ଚନାଗରୀ। ନିରଞ୍ଜନା ନିତ୍ୟରତା ନାଗରୀ ଚିତ୍ତମୋହିନୀ ପୂର୍ଣ୍ଣଚନ୍ଦ୍ରମୁଖୀ ଦେବୀ ପ୍ରଧାନା ପ୍ରକୃତି ପରା। ପ୍ରେମ ରୂପା ପ୍ରେମମୟୀ ପ୍ରଫୁଲ୍ଲ ଜଲଜାନନା ପୂର୍ଣ୍ଣାନନ୍ଦମୟୀ ରାଧା ପୂର୍ଣ୍ଣ ବ୍ରହ୍ମ ସନାତନୀ। ପରମାର୍ଥ ପ୍ରଦା ପୂଜ୍ୟା ପରେଶା ପଦ୍ମଲୋଚନା ପରାଶକ୍ତି ପରାଭକ୍ତି ପରମାନନ୍ଦଦାୟିନୀ। ପତିତ୍ୱଧାରିଣୀ ପୁଣ୍ୟା ପ୍ରବୀଣା ଧର୍ମ ପାବନୀ ପଙ୍କଜାକ୍ଷୀ ମହାଲକ୍ଷ୍ମୀ ପୀନୋନ୍ନତ ପୟୋଧରା। ପ୍ରେମାଶ୍ରୁ ପରିପୂର୍ଣ୍ଣାଙ୍ଗୀ ପଦ୍ମେ ଲସଦୃଶାନନା ପଦ୍ମରାଗଧରା ଦେବୀ ପୂର୍ଣ୍ଣମାସୀ ସୁଖାସ୍ୱଦା। ପୂର୍ଣ୍ଣୋତ୍ତମ ପରଂ ଜ୍ୟୋତି ପ୍ରିୟଙ୍କରୀ ପ୍ରିୟମ୍ବଦା ପ୍ରେମ ଭକ୍ତି ପ୍ରଦା ରାଧା ପ୍ରେମାନନ୍ଦ ପ୍ରଦାୟିନୀ। ପଦ୍ମଗନ୍ଧା ପଦ୍ମହସ୍ତା ପଦ୍ମାଂଘ୍ରି ପଦ୍ମମାଳିନୀ ପଦ୍ମାସନା ମହାପଦ୍ମା ପଦ୍ମମାଳା ବିଧାରିଣୀ। ପ୍ରବୋଧିନୀ ପୂର୍ଣ୍ଣଲକ୍ଷ୍ମୀ ପୂର୍ଣ୍ଣେନ୍ଦୁ ସଦୃଶାନନା ପୁଣ୍ଡରୀକାକ୍ଷ ପ୍ରେମାଙ୍ଗୀ ପୁଣ୍ଡରୀକାକ୍ଷ ରୋହିଣୀ। ପରମାର୍ଥ ପ୍ରଦା ପଦ୍ମା ତଥା ପ୍ରଣବ ରୂପିଣୀ ଫଳପ୍ରିୟା ସ୍ଫୂର୍ତ୍ତିଦାତ୍ରୀ ମହୋତ୍ସବ ବିହାରିଣୀ। ଫୁଲାବ୍ଜ ଦିବ୍ୟ ନୟନା ଫଣି ବେଣୀ ସୁଶୋଭିତା ବୃନ୍ଦାବନେଶ୍ୱରୀ ରାଧା ବୃନ୍ଦାବନ ବିଳାସିନୀ। ବୃଷଭାନୁସୁତା ଦେବୀ ବ୍ରଜବାସୀ ଗଣପ୍ରିୟା ବୃନ୍ଦା ବୃନ୍ଦାବନାନନ୍ଦା ବ୍ରଜେନ୍ଦ୍ରା ଚ ବରପ୍ରଦା। ବିଦ୍ୟୁତ୍ ଗୌରୀ ସୁବର୍ଣ୍ଣାଙ୍ଗୀ ବଂଶୀନାଦ ବିନୋଦିନୀ ବୃଷଭାନୁ ରାଧେ କନ୍ୟା ବ୍ରଜରାଜ ସୁତପ୍ରିୟା। ବିଚିତ୍ର ପଟ୍ଟ ଚମରୀ ବିଚିତ୍ରାମ୍ବର ଧାରିଣୀ ବେଣୁବାଦ୍ୟ ପ୍ରିୟା ରାଧା ବେଣୁବାଦ୍ୟ ପରାୟଣା। ବିଶ୍ୱମ୍ଭରୀ ବିଚିତ୍ରାଙ୍ଗୀ ବ୍ରହ୍ମାଣ୍ଡୋଦରିକା ସତୀ ବିଶ୍ୱୋଦରୀ ବିଶାଲାକ୍ଷୀ ବ୍ରଜଲକ୍ଷ୍ମୀ ବରପ୍ରଦା। ବ୍ରହ୍ମମୟୀ ବ୍ରହ୍ମରୂପା ବେଦାଙ୍ଗୀ ବାସଭାନବୀ ବରାଙ୍ଗନାଙ୍କରା ଭୋଜା ବଲ୍ଲଭୀ ବ୍ରଜମୋହିନୀ। ବିଷ୍ଣୁପ୍ରିୟା ବିଶ୍ୱମାତା ବ୍ରହ୍ମାଣ୍ଡ ପ୍ରତିପାଳିନୀ ବିଶ୍ୱେଶ୍ୱରୀ ବିଶ୍ୱକର୍ତ୍ରୀ ବେଦ ମନ୍ତ୍ର ସ୍ୱରୂପିଣୀ। ବିଶ୍ୱମାୟା ବିଷ୍ଣୁକାନ୍ତା ବିଶ୍ୱାଙ୍ଗୀ ବିଶ୍ୱପାବନୀ ବ୍ରଜେଶ୍ୱରୀ ବିଶ୍ୱରୂପା ବୈଷ୍ଣବୀ ବିଘ୍ନନାଶିନୀ। ବ୍ରହ୍ମାଣ୍ଡ ଜନନୀ ରାଧା ବତ୍ସଲା ବ୍ରଜବତ୍ସଲା ବରଦା ବାକ୍ୟ ସିଦ୍ଧା ଚ ବୁଦ୍ଧିଦା ବାକ୍ସ୍ପଦାୟିନୀ। ବିଶାଖା ପ୍ରାଣ ସର୍ବସ୍ୱା ବୃଷଭାନୁ କୁମାରିକା ବିଶାଖା ସଖ୍ୟ ବିଜିତା ବଂଶୀ ବଟ ବିହାରିଣୀ। ବେଦ ମାତା ବେଦ ଗମ୍ୟା ବେଦ ବର୍ଣ୍ଣ ଶୁଭଙ୍କରୀ ବେଦାତୀତା ଗୁଣାତୀତା ବିଦଗ୍ଧା ବିଜନ ପ୍ରିୟା। ଭକ୍ତ ଭକ୍ତି ପ୍ରିୟା ରାଧା ଭକ୍ତ ମଙ୍ଗଳଦାୟିନୀ ଭଗବନ୍ମୋହିନୀ ଦେବୀ ଭବ କ୍ଲେଶ ବିନାଶିନୀ। ଭାବିନୀ ଭବତୀ ଭାବ୍ୟା ଭାରତୀ ଭକ୍ତିଦାୟିନୀ ଭାଗୀରଥୀ ଭାଗ୍ୟବତୀ ଭୂତେଶୀ ଭବକାରିଣୀ। ଭବାର୍ଣ୍ଣବ ତ୍ରାଣକର୍ତ୍ରୀ ଭଦ୍ରଦା ଭୁବନେଶ୍ୱରୀ ଭକ୍ତାତ୍ମା ଭୁବନାନନ୍ଦା ଭାବିକା ଭକ୍ତବତ୍ସଲା। ଭୁକ୍ତି ମୁକ୍ତି ପ୍ରଦା ରାଧା ଶୁଭା ଭୃଜ ମୃଣାଳିକା ଭାନୁ ଶକ୍ତି ଛଲାଧୀରା ଭକ୍ତାନୁଗ୍ରହକାରିଣୀ। ମାଧବୀ ମାଧବାୟୁକ୍ତା ମୁକୁନ୍ଦାଦ୍ୟ ସନାତନୀ ମହାଲକ୍ଷ୍ମୀ ମହାମାନ୍ୟା ମାଧବ ସନ୍ତମୋହିନୀ। ମହାଧନ୍ୟ ମହାପୁଣ୍ୟ ମହାମୋହ ବିନାଶିନୀ ମୋକ୍ଷଦା ମାନଦା ଭଦ୍ରା ମଙ୍ଗଳା ମଙ୍ଗଳୋତ୍ପଦା। ମନୋଭୀଷ୍ଟ ପ୍ରଦା ଦେବୀ ମହାବିଷ୍ଣୁ ସ୍ୱରୂପିଣୀ ମାଧବାଙ୍ଗୀ ମନୋରମା ରମ୍ୟା ମୁକୁର ରଞ୍ଜନୀ। ମନୀଷା ବନଦା ଧାରା ମୁରଲୀ ବାଦନ ପ୍ରିୟା ମୁକୁନ୍ଦାଙ୍ଗ କୃତାପାଙ୍ଗୀ ମାଲିନୀ ହରିମୋହିନୀ। ମାନଗ୍ରାହୀ ମଧୁବତୀ ମଞ୍ଜରୀ ମୃଗଲୋଚନା ନିତ୍ୟ ବୃନ୍ଦା ମହାଦେବୀ ମହେନ୍ଦ୍ର କୃତଶେଖରୀ। ମୁକୁନ୍ଦ ପ୍ରାଣଦା ହନ୍ତ୍ରୀ ମନୋହର ମନୋହରା ମାଧବ ମୁଖ ପଦ୍ମସ୍ୟା ମଧୁପାନ ମଧୁବ୍ରତା। ମୁକୁନ୍ଦ ମଧୁ ମାଧୁର୍ଯ୍ୟା ମୁଖ୍ୟା ବୃନ୍ଦାବନେଶ୍ୱରୀ ମନ୍ତ୍ର ସିଦ୍ଧି କୃତା ରାଧା ମୂଳ ମନ୍ତ୍ର ସ୍ୱରୂପିଣୀ। ମନ୍ମଥା ସୁମତି ଧାତ୍ରୀ ମନୋଜ୍ଞ ମତିମାନିତା ମଦନା ମୋହିନୀ ମାନ୍ୟା ମଞ୍ଜରୀ ଚରଣାତ୍ପଲା। ଯଶୋଦା ସୁତ ପତ୍ନୀ ଚ ଯଶୋଦାନନ୍ଦଦାୟିନୀ ଯୌବନା ପୂର୍ଣ୍ଣ ସୌନ୍ଦର୍ଯ୍ୟା ୟମୁନା ତଟବାସିନୀ। ଯଶସ୍ୱିନୀ ଯୋଗ ମାୟା ଯୁବରାଜ ବିଳାସିନୀ ଯୁଗ୍ମ ଶ୍ରୀଫଳ ସୁବତ୍ସା ଯୁଗ୍ମାଗଦ ବିଧାରିଣୀ। ଯନ୍ତ୍ରାତି ଗାନ ନିରତା ଯୁବତୀନାଂ ଶିରୋମଣି ଶ୍ରୀରାଧା ପରମାରାଧ୍ୟା ରାଧିକା କୃଷ୍ଣ ମୋହିନୀ। ରୂପ ଯୌବନ ସମ୍ପନ୍ନା ରାସ ମଣ୍ଡଳକାରିଣୀ ରାଧା ଦେବୀ ପରାପ୍ରାପ୍ତା ଶ୍ରୀରାଧା ପରମେଶ୍ୱରୀ। ରାଧା ବାଗ୍ମୀ ରସୋନ୍ମାଦୀ ରସିକା ରସ ଶେଖରୀ ରାଧା ରାସମୟୀ ପୂର୍ଣ୍ଣା ରସଜ୍ଞା ରସମଞ୍ଜରୀ। ରାଧିକା ରସଦାତ୍ରୀ ଚ ରାଧା ରାସବିଳାସିନୀ ରଞ୍ଜନୀ ରସବୃନ୍ଦା ଚ ରତ୍ନାଳଙ୍କାରଧାରିଣୀ। ରାମା ରତ୍ନା ରତ୍ନମୟୀ ରତ୍ନମାଳା ବିଧାରିଣୀ ରମଣୀ ରାମଣୀ ରମ୍ୟା ରାଧିକା ରମଣୀ ପରା। ରାସମଣ୍ଡଳ ମଧ୍ୟସ୍ଥା ରାଜରାଜେଶ୍ୱରୀ ଶୁଭା ରାକେନ୍ଦୁ କୋଟି ସୌନ୍ଦର୍ଯ୍ୟା ରତ୍ନାଙ୍ଗଦ ବିଧାରିଣୀ। ରାସପ୍ରିୟା ରାସଗମ୍ୟା ରାସୋତ୍ସବ ବିହାରିଣୀ ଲକ୍ଷ୍ମୀ ରୂପା ଚ ଲଲନା ଲଳିତାଦି ସଖୀ ପ୍ରିୟା। ଲୋକମାତା ଲୋକଧାତ୍ରୀ ଲୋକାନୁଗ୍ରହକାରିଣୀ ଲୋଲାକ୍ଷୀ ଲଳିତାଙ୍ଗୀ ଚ ଲଳିତା ଜୀବତାରକା। ଲୋକାଲୟା ଲଜ୍ଜାରୂପା ଲାସ୍ୟ ବିଦ୍ୟାଲତା ଶୁଭା ଲଳିତା ପ୍ରେମ ଲଳିତା ନୁଗ୍ଧ ପ୍ରେମ ଲୀଳାବତୀ। ଲୀଳା ଲାବଣ୍ୟ ସମ୍ପନ୍ନା ନାଗରୀ ଚିତ୍ତ ମୋହିନୀ ଲୀଳା ରଙ୍ଗୀ ରତି ରମ୍ୟା ଲୀଳା ଗାନ ପରାୟଣା। ଲୀଳାବତୀ ରତି ପ୍ରୀତା ଲଳିତା କୁଳ ପଦ୍ମିନୀ ଶୁଦ୍ଧ କାଞ୍ଚନ ଗୌରାଙ୍ଗୀ ଶଙ୍ଖ କଙ୍କଣ ଧାରିଣୀ। ଶକ୍ତି ସଞ୍ଚାରିଣୀ ଦେବୀ ଶକ୍ତିନାଂ ଶକ୍ତିଦାୟିନୀ ସୁଚାରୁ କବରୀ ୟୁକ୍ତା ଶଶିରେଖା ଶୁଭଙ୍କରୀ। ସୁମତି ସୁଗତି ଦାତ୍ରୀ ଶ୍ରୀମତୀ ଶ୍ରୀହରିପ୍ରିୟା ସୁନ୍ଦରାଙ୍ଗୀ ସୁବର୍ଣ୍ଣାଙ୍ଗୀ ସୁଶୀଲା ଶୁଭଦାୟିନୀ। ଶୁଭଦା ସୁଖଦା ସାଧ୍ୱୀ ସୁକେଶୀ ସୁମନୋରମା ସୁରେଶ୍ୱରୀ ସୁକୁମାରୀ ଶୁଭାଙ୍ଗୀ ସୁମଶେଖରା। ଶାକମ୍ଭରୀ ସତ୍ୟରୂପା ଶସ୍ତା ଶାନ୍ତା ମନୋରମା ସିଦ୍ଧିଧାତ୍ରୀ ମହାଶାନ୍ତି ସୁନ୍ଦରୀ ଶୁଭଦାୟିନୀ। ଶବ୍ଦାତୀତା ସିନ୍ଧୁ କନ୍ୟା ଶରଣାଗତ ପାଳିନୀ ଶାଳଗ୍ରାମ ପ୍ରିୟା ରାଧା ସର୍ବଦା ନବୟୌବନା। ସୁବଳା ନନ୍ଦିନୀ ଦେବୀ ସର୍ବଶାସ୍ତ୍ର ବିଶାରଦା ସର୍ବାଙ୍ଗ ସୁନ୍ଦରୀ ରାଧା ସର୍ବସଲକ୍ଷଣାନ୍ୱିତା। ସର୍ବଗୋପୀ ପ୍ରଧାନା ଚ ସର୍ବକାମ ଫଳପ୍ରଦା ସଦାନନ୍ଦମୟୀ ଦେବୀ ସର୍ବମଙ୍ଗଳଦାୟିନୀ। ସର୍ବମଣ୍ଡଳ ଜୀବା ତୁ ସର୍ବସମ୍ପଦଦାୟିନୀ ସଂସାର ପାରକରଣୀ ସଦା କୃଷ୍ଣ କୁତୂହଲା। ସର୍ବାଗୁଣମୟୀ ରାଧା ସାଧ୍ୟା ସର୍ବଗୁଣାନ୍ୱିତା ସତ୍ୟ ସ୍ୱରୂପା ସତ୍ୟା ଚ ସତ୍ୟ ନିତ୍ୟା ସନାତନୀ। ସର୍ବମାଧବ୍ୟ ଲହରୀ ସୁଧା ମୁଖ ଶୁଭଙ୍କରୀ ସଦା କିଶୋରିକା ଗୋଷ୍ଠୀ ଶୁଭଲା ବେଶଧାରିଣୀ। ସୁବର୍ଣ୍ଣମାଳିନୀ ରାଧା ଶ୍ୟାମ ସୁନ୍ଦର ମୋହିନୀ ଶ୍ୟାମାମୃତ ରସେ ମଗ୍ନା ସଦା ସୀମନ୍ତିନୀ ସଖୀ। षोडशी वयसा नित्या षडरागविहारिणी हेमाङ्गी वरदाहन्त्री भूमाता हंसगामिनी। हासमुखी व्रजाध्यक्षा हेमाब्जा कृष्णमोहिनी हरिविनोदिनी राधा हरिसेवापरायणा। हेमारम्भा मदारम्भा हरिहारविलोचना हेमाङ्गवर्णा श्रेयसहृत्पद्मवासिनी। हरिपादाब्ज मधुपा मधुपान मधुव्रता क्षेमङ्करी क्षीणमध्या क्षमारूपा क्षमावती। क्षेत्राङ्गी श्रीक्षमादात्री क्षितिवृन्दावनेश्वरी क्षमाशीला क्षमादात्री क्षोमवासविधारिणी। क्षान्तिनामावयवती क्षीरोदार्णवशायिनी। राधानाम सहस्राणि पठेद्वा शृणुयादपि इष्टसिद्धिः भवेत्तस्या मन्त्रसिद्धिः भवेद्ध्रुवम्। धर्मार्थकाममोक्षाश्च लभते नात्र संशयः वाञ्छासिद्धिः भवेत्तस्य भक्तिः स्यात् प्रेमलक्षणा। लक्ष्मीस्तस्य वसेत् गेहे मुखे भाति सरस्वती अन्तकाले भवेत्तस्य राधाकृष्णे च संस्थितिः। इति श्रीराधामानसतन्त्रे श्रीराधासहस्रनामस्तोत्रं सम्पूर्णम्। राधा शरणं, राधा शरणं, राधा शरणं, राधा शरणं, कृष्णा शरणं, कृष्णा शरणं, कृष्णा शरणं।